ତ ଭଗବାନ ଗଦା, ପଦ୍ମ, ଶଙ୍ଖ, ଚକ୍ର ଚିହ୍ନ ଧରିଛନ୍। ହଏ, ହଏ। ଚାରଟା ହାତରେ ଚାରଟା ଆୟୁଧ ଧରିଛନ୍। ଧରିଛନ୍। ଆଗୋ ମୋର ଧନ। ଓଗୋ ବାପୁ। ଆଗୋ ଗଦାରେ ମୁଇଁ ଗଜାସୁର କରିଲି ନିଧନ ଗୋ, କରିଲି ନିଧନ ମାଇ, ମୁଇଁ କରିଲି ନିଧନ। ଶଙ୍ଖରେ ମୁଇଁ ଶଙ୍ଖାସୁର କରିଲି ପତନ ଗୋ, ମୁଇଁ କରିଲି ନିଧନ। ସଖା, ଗଦାରେ କୃଷ୍ଣ ଭଗବାନ ଗଜାସୁରକେ ମାଇଲେ। ହଁ, ହଁ। ଶଙ୍ଖରେ ଶଙ୍ଖାସୁର ଦୈତ୍ୟକେ ମାଇଲେ। ତ ପଦ୍ମରେ ଗିରି ରାଜାକେ ମାରିଥିଲେ। ହଁ, ହଁ। ତ ଗଦା, ପଦ୍ମ, ଶଙ୍ଖ, ଚକ୍ର। ହଁ। ଶଙ୍ଖ ଚକ୍ରରେ ଶିଶୁପାଳର ମୁଣ୍ଡକେ କାଟିଥିଲେ। ବାସ୍, ବାସ୍। କିନ୍ତୁ କୃଷ୍ଣ ବଇଁଶୀ ବି ଧରିଥିଲେ। ଇ ବଇଁଶୀର କଥାଟେ ପଚରାମା। ଏ ମାଇ ଘରକେ? ହଁ, ହଁ। ମା, ହଁ। ଆଗୋ ମୋର ଧନ। ଓହୋ ବାବୁ। ଏ ମୋର କଥାଟେ କହ ଗୋ, କଥାଟେ କହ। ଏ ମୋର କଥାଟେ କହ ଗୋ, କଥାଟେ କହ, ବୃଷଭାନୁ ରାଜାର ଝିଅ। କାଁ ବୋଇଲ? ଏ ମୋର କଥାଟେ କହ ଗୋ, କଥାଟେ କହ, ବୃଷଭାନୁ ରାଜାର ଝିଅ। ଦେଖ, ମୁଇଁ ରାଗିଲି ବୋଇଲେ। କାଁ କରବ? ମୋର ବାପାର ନାଁ ଧରବ କାଇଁ ଯେ? ହଏ ଗୋ, ପାସରି ହେଇଗଲା। ହଏ, ହଏ। ହଏ ଗୋ, କିଏ ଯଦି ଏ ବୁଆ ତୋର ଶ୍ୱଶୁରର ନାଁ କାଣା ବୋଇଲେ ଟକ୍ ନି କହି ଯାଏସି। କହି ହେଇଯାଏସି। ହଏ ଗୋ, ତୁମେ ସିନା ମୋର ବାପାର ନାଁ ନି ଧର, ମୁଇଁ କେନ୍ତା ନି ଧରେ? କହି ଦଉଛୁ ବାବୁ। ପାଗଲେ। ଏ ମୋର କଥାଟେ କହ ଗୋ, କଥାଟେ କହ, ତୋର ବାନୁ ଝିଅ। ଏ ମୋର କଥାଟେ କହ ଗୋ, କଥାଟେ କହ, ବୃଷଭାନୁ ରାଜାର ଝିଅ। ଆମର୍ ନନୀ ହେଲେ କାଣା କମ୍ କେଁ? ସଖା, ତ ଭଗବାନ ଗଦା, ପଦ୍ମ, ଶଙ୍ଖ, ଚକ୍ରରେ ଚାରଟା ଅସୁରକେ ମାରିଥିଲେ। ହଁ, ହଁ। କିନ୍ତୁ ବଇଁଶୀର କଥାଟେ ପଚରାମା। କହ ତ। ଆଗୋ ବଇଁଶୀ ବଜାଇ ଦେଲି, ଶୁଣ ଗୋ ନବ ଛଏଲି, ମୁଇଁ ଶୁଣ ଗୋ ନବ ଛଏଲି। ସଖା, କୃଷ୍ଣ ଯେତେବେଳେ ଦିନେ ବଇଁଶୀ ବଜେଇଥିଲେ, ଆଗୋ ବଇଁଶୀର ସୁର ଶୁଣି କିଏ ମରିଲା ସଜନୀ ଗୋ, କିଏ ମରିଲା ସଜନୀ। ମୋର ବଇଁଶୀ, ଇ ବଇଁଶୀ ବଜାଲାକେ 16 ସହସ୍ର ଗୋପୀ ମୋହିତ ହେଇଯାଇଥିଲେ। ହଏ, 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 ହଏ। ରାଧା ବି ସମ୍ଭାଲି ନାଇଁ ପାରୁଥିଲା। ହଁ। ପେଣ୍ଟିଂ ହେଇକରି କଦମ ଗଛକେ ଫେରାର। ତୋର ଭାଗ୍ୟ କରିଥିଲୁ ମା। ସଖା, ହେଲେ ଇ ବଇଁଶୀ ବଜେଇ କରି, ବଇଁଶୀର ସ୍ୱର ଶୁନି କରି କିଏ ମରିଥିଲା? ଇ କଥା ମତେ ଟିକେ କହ। ଇ ସୁର ଶୁନି କାଣା? ମରିଗଲା। ସ୍ୱର ଶୁନି କରି। ଧନ୍ୟବାଦ। ତୁମର ଗେମଟା ମେ ଲାଗନୁ ଗୋ ବାବୁ। ଆଗୋ ବାବୁ, ବଂଶୀର ସ୍ୱର ଶୁଣିକିରି କିଏ ମରିଥିଲା? ଆଗୋ ମୋର ଧନ। ହଁ, ହଁ, ହଁ। ଆଗୋ ବଇଁଶୀ ବଜାଇ ଦେଲି, କିଏ ଶୁଣିଲା ଗୋ ଗୁରି, କିଏ ଶୁଣିଲା ଗୋ ଗୁରି। ବଇଁଶୀ ସ୍ୱର ଶୁଣିଲା, କାହାର ଜୀବନ ଗଲା ଗୋ, କାହାର ଜୀବନ ଗଲା। ସଖା, ଆଗୋ ଏ କଥା କହିବ ମୋର ମନେ ପ୍ରତି ଯିବ। ଆରେ ସଭା ମତେ ତୁମେ ବୁଝାଇ କହ ଏବେ ଅନୁଭବ। ମତେ ବୁଝାଇ ଦିଅ ଗୋ, ବୁଝାଇ ଦିଅ, ବୃଷଭାନୁ ରାଜା ଝିଅ। ଭଗବାନ ଚାରିଟା ଗଦା, ଗଦା, ପଦ୍ମ, ଶଙ୍ଖ, ଚକ୍ରରେ ଚାରିଟା ଅସୁରକେ ମାରିଲେ। କିନ୍ତୁ ଇ ବଇଁଶୀ ବଜେଇ କରି କାହାକେ ମାରିଥିଲେ? ଇ କଥା ଟିକେ ମତେ କହିଦେ। ବଂଶୀ। ବଇଁଶୀ ବାଜିଗଲା ଯେ ମରିଗଲା ଜଣେ। ବଂଶୀରେ କାହାକେ ମାରିଥିଲେ? ବଂଶୀରେ କାହାକେ ମାରିଥିଲେ? ଆଜି ଯେନ୍ ଜାଗାକେ ଯିମା ହେନେ ଗଲେ କହିଦେମୁ ବୋଲ। ହେ କଣ୍ଟାମାଲକେ ଗଲେ କହିଦେମୁ ଗୋ। ନାଇଁ ହୁଏ, ନାଇଁ ହୁଏ, ଆମେ ଉଧାର ନାଇଁ ପା। ହେ ପଲସାଗୁଡ଼ା ନାଲେ କହେମୁ। ହଁ, ହଁ। ବଇଲେ ନାଇଁ ଜାନେ ସିନା ଆମେ। ଆଗୋ, ଆଗୋ, ଆଗୋ। କାଁ ହେଲା? ତମକେ ତ ସେନେ କହେମୁ ବଇଲ ନା। ବାବୁଲୁ, ଆଗୋ ନାଇଁ ଜାନି ପଲେ ନାଇଁ ପଛେ କହେବ, କବାଟ ଟିକେ ଖୋଲି ଦିଅ। କାଣା? ହେଥିର୍ ଲାଗି ଚାଣକ୍ୟ ମହର୍ଷି ଚାଣକ୍ୟ ଶ୍ଲୋକରେ ଆର୍ ଗୋଟେ ଶ୍ଲୋକ ଲେଖିଲେ। କାଁ ବୋଇଲେ ଜାନିଛ? ଯସ୍ୟ ନାସ୍ତି ସ୍ୱୟଂ ପ୍ରଜ୍ଞା ଶାସ୍ତ୍ର ତସ୍ୟ କରୋତି କିମ୍। ଲୋଚନାଭ୍ୟାଂ ବିହୀନସ୍ୟ ଦର୍ପଣଂ କିଂ କରିଷ୍ୟତି। ନା ଗୋ, ଇଂଲିଶରେ ଗାଳି ଦଉଛ କାଁ ଆମକୁ? ଇଂଲିଶରେ କେନ୍ ଲାଗୁଛେ? ମତେ ହେନ୍ତା ବେକ ଲାଗୁଛେ ଗୋ। ଏ ନନି, ଏଥିଲାଗି ସମ୍ବଲପୁରୀରେ ମଧ୍ୟ ଗୋଟେ ଚୁଟକୁଲା ଅଛେ। ହଁ, କାଣା ଅଛେ? ଏ ନନି, ଆରେ ସହର ବୁଲବ ଦିଲ୍ଲୀ, ହେଲେ ବୁଲି ଜାନଲେ ତ। ଟେମ୍ପୁ ବି ଚେପେଇ ଦେବା। ଫୁଲ ଖୁଚବ ମଲ୍ଲୀ, ହେଲେ ଖୁଚି ଜାନଲେ ତ। ସତେ କାଁ? ତମର ଲେଖେନ୍ ଅଟା ଥି ଖୁଚବ ବୋଲେ ସୁନ୍ଦର ଦିଶବା। ଏ ବା, ଆମେ କେନେ? ମାଇଣ୍ଡ କରବ ଶାଲି। ହଏ ତ, ବୋଲୁମି ଆଜି। ହଏ। ବୋଲମି ଯେ। ଏ ନନି, କହିଦମା। ହଏ ଗୋ ମୋର ଡୁଢା ବେଙ୍ଗ। ଆମକୁ ନି ଜାନି ବୋଲୁଛନ୍ ଆର୍ ହସୁଛନ୍। ହଏ ଗୋ ମୋର ଡୁଢା ବେଙ୍ଗ। ଏ ଗାଁ ନା କାଣା ଆଏ କି? ସାଉଥ ଖଣ୍ଡି। ଏନେ ଯେତେ ଘିଚି ଟାନି ଗେଲେ, ଯେତେ ଘିଚି ଟାନି ଗେଲେ, ଯେତେ ଘିଚି ଟାନି ଗେଲେ, ଡେଙ୍ଗ, ହଏ ଗୋ ମୋର ଡୁଢା ବେଙ୍ଗ। ଆରୁ ନାଇଁ ହୁଅନ ଡେଙ୍ଗ, ହଏ ଗୋ ମୋର ଡୁଢା ବେଙ୍ଗ। ଆର୍ ଖାଇବ ବାଲା ଭାତ। ଆ ତ ଆ, ଆ, ଆ। ଇଆଡ଼େ ଆସ, ମତେ ଫେରେଇ ଯାଉଥିଲ ତମେ। ବବା, ଭାଙ୍ଗ ଖାଇସ? ଭାଙ୍ଗ ଖାଇସ କେଁ? ମୁଇଁ ଯେନ୍ ରୂପ ଭାଙ୍ଗ ଖାଇସ କେଁ? ମୁଇଁ ଯେନ୍ ରୂପ ହେଇଥିସି, ମୋର୍ ମାଇ ସେ ରୂପ ବଲସନ୍। ମୁଇଁ ବେଙ୍ଗ ହେଇଥିଲି ଦିନେ, ତୁଇ ଜାନିଛୁ? ଆଗୋ ବାବୁ, ଶୁଣି ଯ ପହେଲା। ଇନେ ବେଶୀ ଦେଖେଇ ହେବ ବଏଲେ, ବେଶୀ ଦେଖେଇ ହେବ ବଏଲେ, ବେଶୀ ଦେଖେଇ ହେବ ବଏଲେ, କେନୁ ଆନବୁ ଜାନିଛ? ମାଗି ଖୁଏଇ ଦେମୁ ଭାଙ୍ଗ, ହଏ ଗୋ ମୋର୍ ଡୁଢା ବେଙ୍ଗ। ପୁରା ହେଇଯିବ ନ ଡାଙ୍ଗ, ହଏ ଗୋ ମୋର୍ ଡୁଢା ବେଙ୍ଗ। ପୁରା ହେଇଯିବ ନ ଡାଙ୍ଗ, ହଏ ଗୋ ମୋର୍ ଡୁଢା ବେଙ୍ଗ। ଏ ରେ, ଅର୍ଥଟା କେ ପର୍ଥଟା। ଏ ହେ, ଅର୍ଥଟା କେ ପର୍ଥଟା। ଆରେ! କହେ କରି କେ ଲମ୍ଭଟା। ଆରେ ବଡ଼ା ପଇସା। ଆରେ ଲଲି ଫୁଲକି। ଏ ଲଲି ଫୁଲକି। ବାବା। କେବେ ନାଇଁ କେବେ ଦେବୁ ରେ ବାଡ଼ି। ଆରେ ତ। କେବେ ନାଇଁ କେବେ ଦେବୁ ରେ ବାଡ଼ି। ସତେ କା? ଆମର୍ ଇ ଗାଁରେ, ଗାଁରେ ହେ ଜାନେ। ତୋତେ ଦେଖେଇ ଦେମି ସୁଲକି। ମାମ ଗୋ, ତୁଇ ଯେତେବେଲେ ଦେଖିଲେ ସୁଲକି ସେ ଗାଁ ମୁନକେ ନୁରି ଯାଏସି ଗାଁ ଗୋ। ହଏ ରେ ମା। ଇ ମଝି ଥି ଅଛେ ଗୋ ମାମୁ, ହେ ଗୁଇ ପଛା ପଟେ ଯିବୁ। ସତେ ଗାଁ। ହଏ। ଆଗୋ ମାଝି, ମାଝି ବୋଇନି। ମାସି ଗୋ। ହଏ। ରହିଯା। ତୁଇ ଜାନିଥିବୁ, ହଁ। ମାଇ ସବୁ କଥା ଜାନିଥିସନ୍। ହଏ, ହଏ, ହଏ। ମୁଇଁ କେଭେ ବେଙ୍ଗ ହେଇଥିଲି ଜାନିଛୁ? ହେଟା ମୁଇଁ ଜାନିଛେଁ, ହେଥିର୍ ଲାଗି ତ ମୁଇଁ ବିରଝି କିରି ପଲଉଥିଲି ହାଡ଼େ ବେଙ୍ଗ ବୋଇଲେ। ସ୍ୱର୍ଗ, ହଁ। ମର୍ତ୍ତ୍ୟ, ହଏ। ପାତାଳ, ହଁ। ରସାତଳ, ଭୂତଳ, ଭୂତଳ, ସୁତଳ, ସୁତଳ। ଏନ୍ତା କର 21ଟା ପୁର ଅଛେ। ହେନ୍ତା କା? ସଖା, ଯେ ଭୂତଳର କଥାଟେ କହି ଦଉଛେ। ଭୂତଲଟା କହ ତ, ଭୂତଲ। ଭୂତଲେ କେନ୍ତା ହେଇଛେ ଜାନିଛ କାଁ? ଆଗୋ ମୋର୍ ଧନ। ଆଗୋ ବାବୁ। ଆଗୋ ବ୍ରହ୍ମା ଭୂତଲକେ ଆର୍ କରିଲା ନିର୍ମାଣ। ଆର୍ ସେ ପୃଥିବୀ କିଏ ଧରିବ? ଆର୍ ସେହି ପୃଥିବୀକେ ମୁଇଁ ବେଙ୍ଗ ରୂପ ହୋଇ ଟେକିଥିଲି, ଟେକିଥିଲି, ଟେକିଥିଲି ମୁଇଁ ରାଘବ। ସଖା, ମୁଇଁ ଯେତେବେଲେ ଭୂତଳ ଧରିଥିଲି ବେଙ୍ଗ ରୂପ ହେଇକରି, ଆର୍ ପାତାଳପୁରରେ ବାସୁକି, ହଁ, ସୁତଳରେ ପିମ୍ପୁଡ଼ି ଧରିଥିଲା। ଯେତେଟା ବ୍ରହ୍ମାଣ୍ଡ ଅଛେ, ଭଗବାନ ପୃଥିବୀକେ ଧରିଛନ୍। କେଡ଼େ କେଡ଼େ କଥା କହୁଛନ୍। ତ ସୁତଳରେ ଯେତେବେଲେ ମୁଇଁ ପୃଥିବୀକେ ଧରିଛେ ବେଙ୍ଗ ସ୍ୱରୂପରେ, ହଏ, ହଏ। ମୋର ମାଇ କାଁ ରୂପ ହେଇଥିଲେ ସୁତଳରେ ଜାନିଛ କାଁ? କା ରୂପ, କା ରୂପ, କା ରୂପ? ଆଗୋ ବେଙ୍ଗୁଲି ରୂପେ ତୁମେ ହୋଇଲ ଜନମ ଗୋ, ମିଲନ ହେଲା ଆମ୍ଭର। ସେହି କାଳେ ଆମର ମଣ୍ଡୁକି ହୋଇଲ ଗୋ, ପୃଥ୍ୱୀ ଧରିଲା ସତ୍ୟର। ଇଥିର୍ ଲାଗି ବେଙ୍ଗ ବୋଇଲେ ଯେ ତତେ ବାଧି ଯାଏସି। କେନ୍ତା ଗୋ? ସଖା। ହଁ, ଲାଗିଯିବା। ମୋର୍ ମାଇର୍ ସାଙ୍ଗେ, ଛାଡୁଛେ ସମଲ। ମୋର୍ ମାଇର୍ ସାଙ୍ଗେ ବେଙ୍ଗ ହେଇଥିଲି। ହଁ। ମୁଇଁ ଏର୍ରା ମାକଡ଼ ହେଇଥିଲି, ମୋର୍ ମାଇ ମାଇ ମାକଡ଼ ହେଇଥିଲି। ମୁଇଁ ଏର୍ରା ମୂଷା ହେଇଥିଲି, ମୋର୍ ଦମ୍ ଧର। ଆରେ ଯେଡ଼କି ଲୋକକେ ହେଡ଼କି ଥିଲେ ଇଜ୍ଜତ ନାଇଁ ଯାଏ ସରି। ହଏ। ଯେଡ଼କି ଲୋକକେ ହେଡ଼କି ଥିଲେ ଇଜ୍ଜତ ନାଇଁ ଯାଏ ସରି। ହଏ, ହଏ। ତମେ ମାନେ ତ ଠେକୁଆ ଆଅ। ଠେକୁଆ ହେଇକରି ଠେଲକ ଗିଲବ ଯେ ତମର ପୁଟା ମାନେ ନାଇଁ ହେଇଯାଏ ଚିରି। କିଏ କହଲା? ଆମର ରୂପ ବଦଲେଇ ଦେମୁ ଏଛେନକା। ପିମ୍ପୁଡ଼ି ଉପରେ ଟେକିଥିଲା। ଶୁନ ତ। ହେଁ? ଯେ କୀର୍ତ୍ତନୀୟ ମାନେ କାଁ ବୋଲସନ୍? ଧୀର ଧୀର ପାଣି ସାଗରେ ପଡ଼ିଲେ ସାଗର କି ବୁଡ଼ିଯିବ। ବୁଡ଼ିଯିବ। ଇ ଟେଲାଟିଏ ଫିଙ୍ଗି ପର୍ବତ ଭାଙ୍ଗିଲେ ପର୍ବତ କି ଭାଙ୍ଗିଯିବ। ଭାଙ୍ଗିଯିବ। ଏତେ ଭକୁଆ ତ। ତୁମେ ନାଇଁ ଜାନି, ବଟକୃଷ୍ଣ ସ୍ୱାଇଁ ଗୋଟେ ଛୋଟ କବିତାଟେ ଲେଖିଥିଲେ। ଟିକି ଟିକି ଟୋପା ପାଣିରେ ଗଢ଼ା ହୋଇଛି ସିନ୍ଧୁ, ଦିଶୁ ନାହିଁ ସିନା ଆଖିକି ତାର ଅସଂଖ୍ୟ ବିନ୍ଦୁ। ହେ ଟିକେ ଟିକେ ପାଣି ମିଶିଲେ ଯାଇକିରି ହେ ସମୁଦ୍ର ଫେରେ। ଆଗୋ, ଇଟା ଗୁଟେ ଚୋର୍ ଯାଇଛେ। ହଁ। ଏନ୍ତା ଚୋର୍ 100ଟା ହେଲେ ହେଲେ ଅଙ୍ଗନଦୀକେ କାଁ କରସି? କାଣା? ଅଙ୍ଗନଦୀକେ। ଇ ଜୁର୍‌ର ପାଣି ତ ନାଇଁ ଗଲେ ହେଟା ବି ପୁରେ ନାଇଁ ନ। ଆର୍ ହେନ୍ତା ଅଙ୍ଗନଦୀ 50ଟା ହେଲେ ହେଲେ ମହାନଦୀକେ କାଁ କରବ? ଅସମ୍ଭବ। ମୁଇଁ କହି ଦଉଛେ ତମର କଥା ପହେଲା। ଆର୍ ଶୁଣ କଳା କାହ୍ନୁ ଦେଇ ମନ କର୍ଣ୍ଣ ଗୋ, ଯାହା ପଚାରିଲ ମତେ। ଶୁଣ କଳା କାହ୍ନୁ ଦେଇ ମନ କର୍ଣ୍ଣ ଗୋ, ଯାହା ପଚାରିଲ ମତେ। ଗୋପପୁର ଛାଡ଼ି ମଥୁରାକେ ଛାଡ଼ି, ଗୋପପୁର ଛାଡ଼ି ମଥୁରାକେ ଛାଡ଼ି, ଦ୍ୱାରିକା ଗଲ ତ ସତେ କା ମୋହନ, ଦ୍ୱାରିକା ଗଲ ତ ସତେ। କୃଷ୍ଣ ଭଗବାନ ଗୋପପୁରକେ ବି ଛାଡ଼ିଦେଲେ, ମଥୁରା ବି ଛାଡ଼ିଦେଲେ, ଦ୍ୱାରିକା ଭୁବନକେ ଗଲେ ଯେ 12 ବର୍ଷ ସେ ଜାଗାରେ ରହିଗଲେ। 12 ବର୍ଷ ପରେ ଯେତେବେଳେ ଆସିଛନ୍, ଆସଲା ପରେ ରାଧାଙ୍କର ଦେହତ୍ୟାଗ ହେଇଥିଲା। କେତେବେଳେ? ରାଧା ବୋଇଲେ, ମୋର ଦେହତ୍ୟାଗ ସମୟ ତ ଆସିଗଲା, କିନ୍ତୁ ମୁଇଁ ଗୁଟେ ଜିନିଷ ଶୁଣମି ଆର୍ ତାପରେ ଯାଇକରି ମୋର ଦେହତ୍ୟାଗ କରମି। କାଁ ଜିନିଷ ଗୋ? ବଂଶୀ ସ୍ୱନ ଶୁଣମି ଆର୍ ତାପରେ ଯାଇକରି ମୋର ଦେହତ୍ୟାଗ କରମି ବୋଇଲେ। ହେତାକେ ବାବୁ କହୁଛନ୍ ଯେ ବଂଶୀ ମାରିଦେଲା ବୋଲୁଛନ୍। ବଂଶୀରେ ପରେ କେ ମରିଥିଲା? ନନିଲ। ହଁ, ଏଟା ବି ହରିବଂଶର କଥା। ନନିଲ। ଏ କହ କହ ଗୋ କଳା କାହ୍ନୁ, କହ କହ ଗୋ କଳା କାହ୍ନୁ, ପୁଣି କଥାଟେ ବୁଝାଇ ଗୋ, କହ କହ ଗୋ କଳା କାହ୍ନୁ। ପୁଣି କଥାକେ ବୁଝାଇ ଗୋ, କହ କହ କଳା କାହ୍ନୁ। ଆର୍ ସନ୍ଦେହ ମର ଯାଉ ମନୁ, ସନ୍ଦେହ ମର ଯାଉ ମନୁ, ସନ୍ଦେହ ମର ଯାଉ।